መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ምድል እንዴ አትሌና፣ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከክማ ልሙድ ሰልፍ ክሉ አርእስ አክባር። ወጠንያይ ዋዕላ ሕፍዝ ሐርስ ኤረትርያ ሰነት 2026 ዲብ አስመራ ትፋተሐ። ውዛረት ተዕሊም ዲብ ደቀምሐረ እግል መስኡሊን ወመዳርስ ቦርዲን ወሆቴላት ተእሂል ነዘመት። ትልህያታት ሻምፕዮን ነዋዲ ከበሪት እግር ኤረትርያ ሰነት 2026 ዲብ ከረን አንበታ። ምን አክባር ካርጅ ህዬ፣ ሩስያ ዲብ መአሰሳት ዐስከርየት ናይ ዩክሬን ህጁማት ክሩዝ ሚሳይል ክምሰል ወዴት ሐበረት። ርኢስ አሜሪካ ምስል ርኢስ ቅብለት ኮርያ እንዴ ትዋጅሀ እግል ልህደግ ክምሰል ቀድር ሸርሐ። ሕኩመት አውስትራልያ ሜዛንየት ድፋዕ ናይ ደውለታ ክምሰል ወቅሉ አትአመረት። ምን አርእስ አክባር ተፋሲል አክባር። ውዛረት ሐርስ ለነዘመቱ ወጠንያይ ዋዕላ ሕፍዝ ሐርስ ኤረትርያ ሰነት 2026፣ መትቀዳም አተላለዮት ለቡ አንዝመት ሐርስ ወናብራ እግል ዐቦት እቅትሳድ ወጠን እባ ትብል ስቅራት ዮም 20 ኦገስት ዲብ አስመራ ቃዐት ኮንፈደራልየት ሸቃላ ትፋተሐ። ዲብለ ውዘራእ ለብእቶም ውቁላም ሰብ መዝ ሕኩመት ወጀብሀት፣ ሰብ መቅደረት ምህነት ወወካይል ሐረስቶት ናብራ ለለአዳሉ መአሰሳት፣ ሰብ ሽርከት ሽቅል ወዐዙመት ለገብአት እሎም ለሐድረው ዲብ ዓዳት መክሰቲ መስኡል መመቅርሐይት ለጅነት ዶክተር ኤፍሬም ገብረመስቀል ዲብ አስመዐ ከሊመት፣ እሊ ዋዕለ እሊ መጃል ንቃሽ ዲብ ሕፍዝ ለአተንከበ ታያን እግል ክልቀት ሓድረት ወመጋበት ሐርስ ወአብካት እግል ባሐሶት ዲብ አግባይ ወአብሱር እግል ናቀሾት ክምሰልሁመ እግል ዐቦት ዳይመት ዲብ መጃል ሐርስ ለሰደ ገበይ እግል አመሮት ለአመመ ክምሰልቱ ሸርሐ። ወዚር ሐርስ እንደ ወከለ ከሊመት ለአስመዐ ሙዲር ዓም ቅስም ክዳማት ቀዋኒን ወመራቀበት አሰይድ ተክለአብ ምስግና እብ ጀህቱ፣ እሊ ዋዕለ እሊ እግል ልግባእ ለአትናየተ ለዲብ ወርሕ ጀንዋሪ ሰነት 2025 ለትሰርገለ እድንያይ ዋዕላ ሕፍዝ ኤረትርያ ክምሰልቱ እንደ ሸርሐ፣ ዓሙድለ ርእስ መጃል ሐርስ ኤረትርያ እግል ልትጠወር ወክም አሳስ ዐቦት እቅትሳድ ዐድና ዶሩ እግል ልትአከድ ለትበይአ ገለድ ክም ሐዲስ ለወድሕ ክምሰልቱ አፍሀመ። እሊ ዋዕለ እሊ ፍቱሕ ንቃሽ ወመትበሃሃል ክምሰልሁመ፣ ዲብ መባደለት አምር ወመትሰዳዳይ በክት ለካልቅ ክምሰልቱ ለሸርሐ አሰይድ ተክለአብ፣ ዶር ወመሻረከት ኩሎም ሰብ ሽርከት ሽቅል ዲብለ እግል ህድግ ለልትቀደም አርእስ ለገብእ ንቃሽ እግል ልትወቀል አትፋቀደ። እሊ ክልኤ ዮም ለጸንሕ ወጠንያይ ዋዕላ ኤክስቴንሽን ሐርስ ወፈዓልየት ወከብቴ እብ ሐረስቶት፣ ዲጂታል ሐርስ ወሱቅ ዐውል ወአላት ሐርስ፣ መንገፎ፣ ደማነት ቅዛእ ወናብራ፣ ባዮቴክኖሎጂ ሐርስ ወክዳማት ላቦራቶሪ፣ መትባዳል ጀው፣ ጋብሆት አርዛቅ ውርስ ወሕፍዘት ብዝሒ ሕያያም፣ ክምሰልሁመ ዐገል ሐርስ፣ መራቀበት ወእዳረት ዲበ ልብል ሰማን አርእስ ለረከዘ 76 ውራቅ ሕፍዝ እግል ልትቀደም ቱ። ውዛረት ተዕሊም ምን ክለ ወጠን ለመጽኦ መስኡሊን ምድርሰት ቦርዲን ወሆቴላት ምን ዮም 10 እስክ ዮም 19 ኦገስት ዲብ ደቀምሐረ ተእሂል ወዴት። ለብ ፈርዕ መታብዐት መዳርስ ቦርዲን ወሆቴላት ለትነዘመ ተእሂል፣ መዳርስ ቦርዲን ወሆቴላት ብቁዕ ወለሔሳ ምዋጥን እግል አፍረዮት ለወድያሁ ማ ወድያሁ ለህለያ ጅህድ ለሰዴ ቱ። እሊ እግል 10 አምዕል ለለአተላለ ተእሂል ሰማን ውራቅ ሕፍዝ ክምሰል ትቀደመ ወመቅርሐለ በርናምጅ ኡስታዝ ተክለብርሃን ተክለስላሴ አፍሀመ። ሙዲር ዓም ቅስም እዳረት ወማልየት አሰይድ ገብረዮሃንስ ሐጎስ እብ ጀህቱ፣ ለተእሂል ዲብ ሓለት መዳርስ ቦርዲን ወሆቴላት ተቅይር ዐቢ ክምሰልቱ እንደ ሐበረ፣ እግል ለአተላለ ትፋነ። ወኪል ደረሰ እብ ጀህቱ፣ ሐዞትለ ተእሂል ውቁል ሰበት ቱ፣ እብ ደረጀት ደረጀት እግል ልትከደም ዲቡ ትፋነ። አንፋር ምጅልስ እቅሊም ዐንሰበ ዲብ ሕፍዘት ሰዋልፍ ወዐዋዲ ዴራይ እግል እስረት ለረከዘ ህድግ ምን ዮም 18 እስክ ዮም 20 ኦገስት ምስል ስካን ምዴርየት ሐጋዝ ወደው። ዲብለ ህድግ ለትፈትሐ ቅደይ ሐዞት ሕፍዘት ዓዳት ወሰዋልፍ መናሰባት ርሒብ ለለአጀርዩ መሻክል ረበዮት ብቅዓም ሸባባት ወአውረሶት ዋጅብ አፍዓል ህዳይ ስነት አዳም ለኢባጽሐ ወክሽቦ ለለመጽኡ መሻክል ድፍዓት ደራይብ ሕኩመት ወአደቀቦት ወራታት ደሪስ ወድረሶት ክምሰልሁመ አርእስ ብዕድ ለከምከመ ዐለ። መሻርከት ዲበ ቀደመው ረአይ እለ መስል ጀልሳት እትጃህ ሰኒ ለለጸብጥ ክምሰልቱ እንደ ሸርሐው፣ መሕገዝ ማይ ጽሩይ ሐል እግል ልርከብ፣ ቀድየት ተውዚዕ አብያት ሰከን እግል ልትሐሰብ ዲቡ፣ እብ አጀኒት ዕምሮም ለኢተመ ለልትሰወጋ ካሮታት ዲብ ብቆት ልትካረው ሰበት ህለው እግል ልትከራዕ፣ ዲብ ሐጋት ክዳማት ባንከት እግል ልዳሌ ለልብል ወአራእ ብዕድ ቀደመ። ምዲር መዲነት ሐጋዝ አሰይድ ነጸረአብ ረተአብ ዲባ ቀደማያ ከሊመት፣ ለተኤተነ በራምጅ ዐመር እምበር መሻረከት ሸዐብ እግል ልትዐወት ሰበት ኢቀድር፣ ስካን ዲብ መትነፍዖት ክዳማት እጅትማዕየት ሕሱራም እግል ልግብኦ ትፋነ። እለ ሸብህ እጅትማዕ ሸዐብ ወአንፋር ምጅልስ ምን ዮም 26 እስክ ዮም 26 ኦገስት ዲብ እዳራት ዳሕየት ግላስ፣ እንጨናቅ ወኢዳምር እግል ልግበእ ቱ። ቆንስል ዓም ኤረትርያ ዲብ ፍራንክፈርት ጀርመን አሰይድ ክብረአብ ተኸስተ እት ዮም 15 ወ16 ኦገስት ዲብ መዳይን ካስል ወሃኖቨር ለነብሮ መዋጥኒን ሰሚናራት ሸዐብ ወዳ። ተፋሲሉ ምን መንሱራ ዑስማን። ለሰሚናራት ሓድረት ሓለት ዐድና፣ ናይ መንጠቀትና ወዓለምና ዶር ፋዝዕ ወመሻረከት እንዴ ተረደት ተናዚም ወጠን፣ መሽሩዕ መድረሰት ቦርዲን አፋምቦ ክምሰልሁመ ዲብ ከደማት ቁንስልየት ለረከዛቱ። አሰይድ ክብረአብ ዲበ ቀደመዩ ሸርሕ ርሒብ፣ እትለ አድንያ እብ ሐርብ ወስኢን ሰላም ዲብለ ትትረበሽ ዲቡ ለህሌት ወቅት፣ ሸዐብ ኤረትርያ ሕስን ውሕደቱ ወሰላሙ እንዴ ሐፍዘ ወስያደቱ እንዴ አድመነ፣ ዲብ ብንየት ወጠኑ ዲብለ ረከዘ ዲቡ እትጃሁ እግለ ቀየሮት ገብእ ለሀለ ዘማተ እብ ፈዛዐት ውቅል ታብዖ ወጋብሁ ክም ህለ አብርሃ። መስኡል ቅደይ ጃልየት ወሸዐብ ዲብ ጀርመን አሰይድ ጠዓመ ሀይለ እብ ጀህቱ፣ ፋዝዐት ወትርድት መሻረከት ሸዐብ ዲብ አደቃብ ተናዚም እበ ልብል አርእስ ዲበ ቀደመዩ መብርሂ፣ መትነዛም በህለት ሚን አድም ክምቱ፣ እምበል መሻረከት ሸዐብ ለልትአከድ መትነዛም ትሩድ ህዬ ክም ኢሀላ እንዴ አብርሃ፣ ፋዝዐት ወትርድት መሻረከት እግል ትትአከድ እብ ስታቲብ ልትከደም ክም ህላ ወደሐ። ብንየት ወጠን ሕኩመት ሌጠ ለከስስ እንዴ ኢገብእ፣ መስኡልየት ናይ ክል መዋጥን ክምቱ እንዴ ሸርሐ፣ ሸዐብ ቅደዩ ለለአምር፣ ክምሰልሁመ ዲብ ሀደፉ እብ ሰባተት ለከድም ወእብ ፍዕል ለልትሐረክ ገብአ ምን ገብእ፣ ለደውለት ዲብ መደት ሐጫር እግል ትጠወር ወትትቀደም ክም ቀድር አብርሃ። ዲብ ደንጎባ መሻርከት ተናዚም ወጠን እግል ልተረድ ወዲብ ቅደይ ደውለት ዶሮም እግል ለአግዱ ክም ዲማ ዱሉያም ክምቶም አከደው። እት አቅሊም ግብለት በሐር ቀያሕ፣ መዳይን ጢዖ ወዕዲ፣ ፈዛዐት ወሙጅተማዕ ዲብ መጃል ዓፍየት እብ ዓመት ለለዐዱ ሕማማት ህዬ እብ ፍንቱይ እግል ትትወቀል ለአመመት አትፋዝዖት እት ዮም 16 ወ17 ኦገስት ገብአት። መስኡል ፈርዕ ውዛረት ዓፍየት ዶክተር ዐሊ ሓሎ ዲብለ ቀደመዩ ሸሬሕ፣ ወራታት ዳፍዖት ሕማማት ዲብ ፈዛዐት ወፈሀም ለልተንከብ ክምሰልቱ ሐቆለ ሸርሐ። እብ ነቃሰት ነዳፈት ለመጽእ ሕማማት እግል ዳፍዖት መትነፍዖት አሸቀት እግል ልትወቀል ወነዳፈት ቀነብያት እግል ልትአከድ ፋና። እት አቃሊም ቅብለት ወግብለት በሐር ቀያሕ እብ ብዝሔ ልትረአ ለሀለ ሕማም ስፌር እግል ራቀቦት ትሉሉይ ጅህድ ገብእ ክምሰል ሀለ እንዴ ሐበረ ህዬ፣ ሙጅተማዕ ዲብ ድዋሩ ለዳለ ክዳማት ዓፍየት ዋጅብ እግል ልትነፈዕ እቡ ሊካ ቀደመ። ዲብለ ፈርዕ መስኡል ውሕደት አትፋዝዖት ወሐብሬ አሰይድ አሕመድ ዐሊ እብ ጀህቱ፣ ዐደድ ሐማይም ስፌር እት ወስክ መጽእ ሰበት ህለ፣ ኩሉ መዋጥን ፍሑስ እንዴ ወዳ፣ ሓለት ዓፍየቱ እግል ለአምር ወእግል ልድሌ አትፋቀደ። እት ደንጎባ ምዲር ምዴርየት አራዕተ አሰይድ ብርሃነ መዝገቤ ወመስኡል ውሕደት እቅትሳድ ዐማር ምዴርየት ምግብ ደንካልያ አሰይድ አሕመድ አድም፣ አድመኖት ዓፍየት ልጽናሕ እግልዬ ለልትበህል ሰበት ኢኮን፣ ነዳፈት ቀነብያት፣ ዕቅበት ወመትነፍዖት አሽቀት እግል ልዕቤ እብ ደረጀት ደገጊት ወእዳረት ዳሕየት ለትትነሰእ ምስዳር እግል ትተረድ ትፋነው። ትልህያታት ሻምፕዮን ነዋዲ ኮበሪት እግር ኤርትርያ፣ ብድራታት ሻምፕዮን ነዋዲና እግል ወሱክ ዐቦት ኮበሪት እግር ዐድና እበ ለልብል ስቅራት ዮም 20 ኦገስት ዲብ ስታድ መዲነት ከረን እብ ነያረት ፋትሐ። እለ እስክ 4 ሰብተምበር ለጸንሕ ብድረ፣ ዲብ ስስ አቃሊም ሻምፕዮን ለገብአያ ነዋዲ በህለት በሐር ቀያሕ ምን አቅሊም ምግብ፣ ዐንሰበ ምን አቅሊም ዐንሰበ፣ ሰንዓፈ ምን አቅሊም ግብለት፣ እስመንቲ ምን አቅሊም ቅብለት በሐር ቀያሕ፣ ደንካልያ ምን አቅሊም ግብለት በሐር ቀያሕ፣ ክምሰልሁመ አቁርዳት ምን አቅሊም ጋሽ ባርካ ለሓልፈያተን። እምበል እሊ፣ ምና እግል ዝያድ ስስ ወሬሕ ብድራ ለወደያመ ለተልሀያ አቃሊም ምግብ ወዐንሰበ፣ ካልኣይት እንደ ጋብአያ ለአትመመያ ፍረቅ ደንደን ወአልነስር፣ ክምሰልሁመ አርበዕ እብ ናይ ክልኤ እግር መትጫረይ ትልህያ ለሓልፈያ ነዋዲመ ሻርከ ህለየ። ዲብለ ዐደት መክሰቲ አቁርደት ምስል አልነስር፣ ክምሰልሁመ በሐር ቀያሕ ምስል አተሕሪር ክምሰል ልተልሀያ ወኪል ኤሬና ሐበረ። ሓይሳም ሙተቅብለትና አክባር ቀበት ዐድ ዲብል እንደ አትመምና፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ዩክሬን። ሩስያ ዲብ መአሰሳት ዐስከርየት ናይ ዩክሬን ክቡድ ከሳር ክምሰል ጀራ ለሸርሐቱ ህጁማት ክሩዝ ሚሳይል ክምሰል ወዴት ሐበረት። እብሊ ማለ 19 ኦገስት ዲብ መዲነት ኪየቭ ለገብአ ህጁም፣ መአሰሳት ብዙሕ ናይ ፈርያት ሚሳይላት ወድሮናት ክምሰል ደመረ ውዛረት ድፋዕ ሩስያ አትአመረት። ዲብሊ ህጁም ሐዲስ ሩስያ ዲብ መዲነት ኪየቭ ዝያድ 40 ክሩዝ ሚሳይላት ክምሰል ለክፈት ለለሐብር ተቃሪር ምን ልውሕዶ 15 ነፈር ክምሰል ቀተለው ወዝያድ 50 ክምሰል ጃርሐው አፍሀመው። ሐቆ እሊ ህጁማት ክቡድ፣ ሕኩመት ዩክሬን ቀደም እላ ለጠልበቱ ሰዳይት ድድ ሚሳይል እግል ልሻፈግ ሊካት ቀደመት ከህሌት። ርኢስ ዩክሬን ቮሎዲሚር ዘለንስኪ፣ ሰዳይት ዐስከርየት ድወል ምውዳቅ ጸሓይ ክምሰለ ልትሐዘ ተአተለለ ክምሰል ይህሌት፣ እብ ሰበብ እሊ ህዬ መሕገዝ ድድ ሚሳይላት ስዱፍ ክም ሀላ ዲብ ለሐብር ጻንሕ ቱ። ርኢስ አምሪካ ዶናልድ ትራምፕ ዲብ ደንጎባ ናይ ሰነት 2026 ምስል ርኢስ ቅብለት ኩርያ ኪም ጆንግ ኡን እንደ ተዋጀሀው እግል ልህደጎ ክምሰል ቀድሮ ህዬ ጌማማ። ለህድግ እግል ልግባእ ዲቡ ለቀድር ዋድሕ ወቅት እስክ እለ ምንመ ኢልትሐበር፣ ዲብ ወርሕ ኖቨምበር እግል ልግባእ ክምሰል ቀድር ህዬ ጌማም ሀላ። ርኢስ ትራምፕ እለ ለሐብር ለህለ ለአሜሪካ ምስል ግብለት ኩርያ እብ ሕበር ለትወድዩ ተድሪብ ዐስከሪ እግል ልንቀስ ለሓለፈዩ ቀራር ሐቆ ሰለስ አምዕል ቱ ለሸርሕ ለቀደመ። ሐቆለ ቀራር አምሪካ ወግብለት ኩርያ ወድያሁ ለህለያ ናይ ክል ሰነት ተድሪብ ዐስከሪ እብ ሐቴ ሳምን ክምሰል ነቅስ ልትአመር። ለተድሪብ ሕበር ምና ምን አምሪካ ለጠልቡ ገዚፍ እቅትሳድ እግል ሐርብ ለለዐዝም ክምሰልቱ ርኢስ ትራምፕ ዲብ ሸርሑ ሕቡር ህላ። ርኢስ ትራምፕ ግብለት ኩርያ ዲብለ አምሪካ ድድ ኢራን ትወድዩ ለህሌት ፊራሮ ዐስከርየት ሰበት ኢሻረከት ሸክወት ቀድም ክምሰል ጸንሐ ዲብ ልትአመር፣ ለዲብ ተድሪብ ሕበር ለነስአያ ምስዳር አንቀሶት ተድሪብ እብ ሐቴ ሳምን በሊስ እግል ልግባእ ክምሰል ቀድር ልትጌመም። አምሪካ ዲብ ግብለት ኩርያ ዝያድ 28,500 ዐሳክር ወጥዉር ንዛም ሚሳይላት ካስአት ክምሰል ህሌት ልትአመር። ናይ አክር ከበር አውስትራልያ። ሕኩመት አውስትራልያ ሚዛንየት ድፋዕ ናይ ደውለታ ዲብ 3 ምእታይት ምን ጅምለት ወጠንያይ እተይ ክምሰል ትዋቅሉ አትአመረት። ለምስዳር ደውለቱ ሱዱፋ ምነ ክመ ሀላ ለሸርሐዩ ፈርሀት ጂኦ ሲያሰት እግል ጋብሆት ክምሰልቱ ርኢስ ወዚር ድፋዕ አውስትራልያ ሐበረ። ለስታቲብ ዲብ ፍዕል እግል ልውዓል ዲብላ መጽእ 10 ሰነት ሐድ 50 ቢልዮን ዶላር እግል ድፋዕ እግል ተአፍግር ክምሰልቱ ለሐበረት አውስትራልያ፣ ለዐበ ክፋሉ ዲብ ጠውሮት ወዛብዮት ጥዉር አጽዋር ክምሰል ልውዕል አትአመረት። ምናተ እሊ እብ ሕኩመት አውስትራልያ ፋግር ለህለ በርናምጅ ቻይና ለአመመት ልእከት እግል ለህለ እግሉ ክምሰል ቀድር መሐልሊን ዐስከርየት ሸርሖ። ዕላቀት ዲፕሎማስየት ቻይና ወአውስትራልያ እብ ፍንቱይ ምነ ሐልፈ ሰኖታት ቅሩብ ዲብ ልትዓካረር መጽእ ክምሰል ህለ ተቃሪር ለሐብር። አውስትራልያ መቅደረት ዐስከርየታ እግል ተአተርድ ምስል ድወል ምውዳቅ ጸሓይ ትወድዩ ለህሌት ሐረካት ምን ቻይና መቃወመት መጽእ ዲባ ጻንሕ ቱ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ወጠንያይ ወዕለ ሕፍዝ ሐርስ ኤረትርያ ሰነት 2026 ዲብ አስመረ ትፈተሐ። ውዛረት ተዕሊም ዲብ ደቀምሐሬ እግል መስኡሊን ወመዳርስ ቦርዲን ወሆቴላት ተእሂል ነዘመት። ትልህያታት ሻምፕዮን ነዋዲ ኮበሪት እግር ኤሪትርያ ሰነት 2016 ዲብ ከረን አንበታ። ሩስያ ዲብ መአሰሳት ዐስከርየት ናይ ዩክሬን ህጁማት ክሩዝ ሚሳይል ክምሰል ወድየት ሐበረት። ርኢስ አምሪከ ምስል ርኢስ ቅብለት ኩርያ እንደ ትዋጅሀ እግል ህደግ ክምሰል ቀድር ሸርሐ። ወዲብ አክር፣ ሕኩመት አውስትራልያ ሚዛንየት ድፋዕ ናይ ደውለታ ክምሰል ወክሉ እት እምርት ህሌት። ሓይሳም ሙተቀብለትና መታብዓትኩም ዲብ ነሐምድ፣ ለእግል ዮም እድልዮም ለዐለ አክባር ዲብ ልታም ሀላ።